ଜୁହାର, ଜୟ ମା ଦୁର୍ଗା। ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ସମସ୍ତେ ବହୁତ ଭଲ୍ ଥିବ। ତ ଭିଡିଓ ବନାବାର ଛାଡ଼ି ଦେଇଥିଲି, କାଏଁ ଯେ ମୋର୍ ଦେହ ଟିକେ ଭଲ୍ ନାଇଁ ଥାଇ, ହେଥିର୍ ଲାଗି। ଆଉ ଏଖେନ୍ ଫିର୍ ଭିଡିଓ ବନାବାର ଷ୍ଟାର୍ଟ କରବି। ଏଖେନ୍ ଠିକ୍ ଅଛେ, ଉଷୋ ଉଷା ଖାଉଛେଁ। ତ ଆଜକା ମୋର୍ ଦିଦି ସାଙ୍ଗେ ତମକୁ ଭେଟ୍ କରାବି। ଆଉ ତ ମୋର୍ ଦିଦି ମାନେ ତାର୍ ଛୁଆ ବେଲୁ ଗୁଟେ ସଉକ୍ ଗାନା ଗାଏବାର୍, ବହୁତଟେ ଭଲ୍ ପାଏସି। ଆଉ ସବୁବେଲେ କାମ୍ କରୁ ବି ଥିବା, ମାନେ ଏନ୍ତା କିଛି ବି କରୁଥିଲେ ସବୁବେଲେ ସେ ଗାନା ଗାଏସି। ଆଉ ବହୁତ ବଢିଆ ଲାଗ୍ସି ମତେ ବି ତାର୍ ଗାନା ଶୁନିକା ଯେ। ଆଉ ସବ୍ ମୋର୍ ମା ବି କହେସି, ଯେତେଖନ୍ ବି ମାନେ ଏନ୍ତା ବସିଥିମୁ ବେଲେ ଗାନା ଗୁଟେ ଗା, ଗାନା ଗୁଟେ ଗା କହିକରି। ତ ମତେ ତ ବହୁତ ଭଲ୍ ଲାଗ୍ସି, ଆଉ ଆଶା କରୁଛେଁ ତମକୁ ବି ଭଲ୍ ଲାଗ୍ବା ସମସ୍ତଙ୍କୁ। ତ ମୁଇଁ ଗାନା ଗୁଟେ ଗୋଏ କରଉଛେଁ, ତ ଚଲ ଶୁନମା ଗାନା। ତ ମୋର୍ ଦିଦିର୍ ଗାନା ଶୁନିକରି ଅଗର ତମକୁ ସମସ୍ତଙ୍କୁ ଟିକେ ହେଲେ ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରିଦେବେ, ବିଲକୁଲ ନି ଭୁଲବେ। ତ ଚଲ ଶୁନମା ଗାନା। ଆସ, ବସ। ହାଇ ଫ୍ରେଣ୍ଡ, ଜୟ ମା ଦୁର୍ଗା, ନମସ୍କାର। ମୋର୍ ଯେନ୍ତା କି ମୋର୍ ବହେନ୍ କହେଲେ କି ମାନେ ମତେ ସତ୍ କଥା, ମତେ ଛୁଆ ବେଲୁ ଗାନା ଗାଇବାର ବହୁତ ସଉକ୍ ଅଛେ। ଆଉ ଯେତେବେଲେ ବି ମାନେ ସବୁବେଲେ ମୋର୍ ମୁହଁ ଥି ଗାନା ବି ବାହାରୁଥିସି, ଗାନା ଗାଇବାର ଏତେ ମୋର୍ ସଉକ୍ ଅଛେ ଯେ। ଆଉ ମୋର୍ ମା, ମୋର୍ ବାପା ସମସ୍ତେ ପସନ୍ଦ କରସନ୍। ଆଶା କରସି ଯେ ତମେ ମାନେ ବି ମାନେ ଭଲ୍ ଲାଗ୍ବା ତମକେ ମାନକେ ବି। ଆଉ ଯଦି ଗାନା ଭଲ୍ ଲାଗ୍ବା ହେଲେ ସେୟାର କରବ। ଆଉ ଭଜନ ଗୁଟେ। ମୁଇଁ ଭଜନ ଗୁଟେ ଗାଇ ଦେଖୁଛେଁ, ଯଦି ଭଲ୍ ଲାଗ୍ବା। ଫାଷ୍ଟ ଭଜନ ହେଲେ, ଆଉ ଫାଷ୍ଟ ପହେଲା ଗାନା ଭଜନରୁ ହିଁ ଷ୍ଟାର୍ଟ କରବାର୍ କଥା ନା। କରୁଣାମୟୀ ତୁ କଲ୍ୟାଣମୟୀ ତୁ କୃପା ନୟନରେ ଚାହା, ଦୁର୍ଗତି ନାଶିନୀ ସଙ୍କଟ ମୋଚିନୀ ସିଂହ ବାହିନୀରେ ଆ। କରୁଣାମୟୀ ତୁ କଲ୍ୟାଣମୟୀ ତୁ କୃପା ନୟନରେ ଚାହା, ଦୁର୍ଗତି ନାଶିନୀ ସଙ୍କଟ ମୋଚିନୀ ସିଂହ ବାହନରେ ଆ। କେବେ ତୁ ଜନନୀ, କେବେ ତୁ ଭଗିନୀ, କେବେ ପୁଣି ତୁ ଲୋ ଜାୟା। ଆଲୋ ଦୁର୍ଗା ମା, ମର୍ତ୍ତ୍ୟକୁ ଓହ୍ଲେଇ ଆ। ଆଲୋ ଦୁର୍ଗା ମା, ମର୍ତ୍ତ୍ୟକୁ ଓହ୍ଲେଇ ଆ। ତ୍ରେତୟା ଯୁଗରେ ରଜା ରାମଚନ୍ଦ୍ର ଶରଣ ପଶିଲେ ତୋ ଚରଣରେ। ହଁ ମା ବନ ଦେବୀ, ସାହା ହୋଇଥିଲୁ ବିପଦ ବେଳରେ ଘୋର ବନରେ। ମାରିବା ପାଇଁ କି ଦୁଷ୍ଟ ରାବଣକୁ ପ୍ରଭୁକୁ ଦେଲୁ ଲୋ ରାହା। ଆଲୋ ଦୁର୍ଗା ମା, ମର୍ତ୍ତ୍ୟକୁ ଓହ୍ଲେଇ ଆ। ଆଲୋ ଦୁର୍ଗା ମା, ମର୍ତ୍ତ୍ୟକୁ ଓହ୍ଲେଇ ଆ। ଦ୍ୱାପର ଯୁଗରେ ବିଜୁଳି କନ୍ୟା ତୁ କଂସକୁ ଦେଲୁ ଲୋ ମୃତ୍ୟୁ ଖବର। ଓ ଯୁଗେ ଯୁଗେ ମା ପାପୀଙ୍କୁ ମାରିବା, ପାପୀଙ୍କୁ ତରିବା କାମ ତୋହର। ଏ କଳି ଯୁଗରେ ଦଶ ଭୁଜା ରୂପେ ଦର୍ଶନ କରି ଦୁନିଆ। ଆଲୋ ଦୁର୍ଗା ମା, ମର୍ତ୍ତ୍ୟକୁ ଓହ୍ଲେଇ ଆ। ଆଲୋ, ଆଲୋ ମା, ମର୍ତ୍ତ୍ୟକୁ ଓହ୍ଲେଇ ଆ। ଆଲୋ, ଆଲୋ ମା, ମର୍ତ୍ତ୍ୟକୁ ଓହ୍ଲେଇ ଆ। ଆଉ ଗୁଟେ କଥା, ମୋର୍ ସାନ ବହେନର ମାନେ ଯେନ୍ ଭିଡିଓ ବନଉଛେ, ତାହାକେ ଲାଇକ୍ କରବ, ସେୟାର କରବ, ସପୋର୍ଟ କରବ। ସପୋର୍ଟ କରବ ତାହାକେ, ତବ୍ ଆଗକେ ଯିବା। ମୋର୍ ବହେନ ତମର ମାନଙ୍କର ସପୋର୍ଟ ଦ୍ୱାରା ହିଁ ଆଗକେ ଯାଇ ନି ପାରେ। ତ ଦେଖଲା, ବଢିଆ ଗାଏସି, ତ ପ୍ଲିଜ କମେଣ୍ଟ କରି କରି ଜଣାବେ କେନ୍ତା ଲାଗଲା ଗାନା ଟା ଯେ। ଆଉ ଏଖେନ୍ ଆମେ ଭିଡିଓ ସାଙ୍ଗେ ହିଁ ମୋର୍ ଭିଡିଓ ଥି ମୋର୍ ଦିଦିକେ ବି ଦେଖିବେ ସବୁବେଲେ। ସବୁବେଲେ ହମ୍ ମାନେ ପରିବାର, ମୋର୍ ମା, ବାପା, ମୋର୍ ସଭେ ଫ୍ୟାମିଲିକେ ସବକେ ମାନେ ଦେଖି ପାରବେ। ତ ଲାଗଲି ଆଉ ମାନେ ଏନ୍ତା ଗାନା ଗାଏବା। ଅଗର ତମକୁ ମାନେ ପସନ୍ଦ ଆସିବା ବେଲେ ନା। ତ ଚଲ ରଖୁଛୁ, ଫିର୍ ଆଉ ଗୁଟେ ଭିଡିଓ ଥି ଦେଖା ହେମା। ବାଏ। ବାଏ।